ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ዮም 14 ፌብርዋሪ 2026 ቱ። ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥና ማጽአምኩም ህሌና። ከማዩ ዲብ አርእስ አክባር እግል አስተብዴ። ዝክረ 36 ሰነት ዐመልየት ፈንቅል ዮም ሐቆ አልዐስር ረስሚ ተዐየደት። ርኢስ ኢሳያስ አፈወርቂ እግል ዝክረት ዐመልየት ፈንቅል ዮም ገጽ ፈጅር ዲብ ተምሳል ሹሀደ ጥዋሎት ዕንቦባ ከረ። እግል ዝክረት ፈንቅል ምን ካርጅ ለመጽአው ምዋጥኒን ሄራር እብ እገር ወደው። ምን አክባር ካርጅ፣ ጀምሁርየት ቻይና ወአሜሪካ ፍንጌሀን ለሀለ ፈርግ እግል ልጭበብ ለወድያሀ ጀልሰት ጎማት እግል ለአተርዳ ተፈቀያ። አሜሪካ ዲብላ ወድያ ለህሌት ዐመልየት ዐስከርየት ዝያድ 130 ነፈር ከምሰል ቀትለት ሐበረት። ቱርክያ ወዒራቅ ዕላቀተን እግል ለጠውረ ከድመ ከምሰል ህለያ ሐበረያ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። 36 ዝክረት ዐመልየት ፈንቅል ረስሚ ተዐየደት። ተቅሪር እለ ከበር መንሱር ዑስማን እግል ተቀድሙ ቱ። ዝክረት 36 ሰነት ዐመልየት ፈንቅል፣ ፈራሰት ፈንቅል ውርስ አግማም እብለ ትብል ስቅራት ዮም ሐቆ አልዐስር ዲብ ለዋው በሐር ሚነት ባጽዕ ረስሚ ተዐየደት። ለእብ ተለፍዝዮን ኤርትርያ ወክርን ገቢል ዝያድ ክልኤ ሳዐት ሙባሽር ለተሐላለፈ በርናምጅ፣ ርኢስ ኢሳያስ አፈወርቂ ወውዘራእ ለብእቶም ውቁላም ሰብ ሰልጠት ሕኩመት ወጀብሀት፣ ቃደት ዴሽ ክምሰልሁመ እብ አላፍ ለልትዐለቦ ምን ቀበት ዐድ ወካርጅ ለመጽአው ቤጽሐት ሻረከው። ርኢሰት ልጅነት ዓያድ ቅብለት በሐር ቀያሕ አሰይደ ዘይነብ ዑመር ዲብለ አስመዐተ ከሊመት፣ ስቅራት ዮም ዓመት ታእሪክ ወፈራሰት ዐመልየት ፈንቅል ምን ጂል ዲብ ጂል ለልትዐዴ ወዝያድ ለገምል ውርስ ፈራሰት ሸዐብ ኤርትርያ ክምቱ ለትወድሕ ክምተ ሐቆለ ሐበረት፣ ለዝክረት እግል ትግመል ዶሮም ለወደው ጀሃት ሐምደ ቀደመት። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ እብ ጀሀታ፣ ታእሪክ ፈንቅል ታእሪክ ፈራሰት ወከሃላት ሸዐብ ወምናድሊን ሰበት ቱ፣ እግል ዲማ ለልትዘከር ክምቱ እንደ አሸረት፣ እብ መዓወነት ሸዐብ፣ ቅዋት ድፋዕ፣ ሸሪካት ብናእ ወመአሰሳት ብዕዳት ዲብ ኩለ ወጠን ገብእ ለህላ፣ ዲብ መባጥር ሐል እጅትማዕየት ለተአሰሳ በራምጅ ዐማር እግል ልትዐወት፣ እብ ፈዛዐት ሕበር ክድመት ክምሰልሁመ፣ ሰዳይት ሕጉዛም ጀሃት ወዓኢለት ሹሀዳ ምን አግዳ ልእከት ናይ እሊ ዒድ ክምቱ ሸርሐት። ለዓደት እብ አሴራር አንሳት ለሰውጋሁ ጅላብ ቅወት በሐር ኤረትርያ ክምሰልሁመ፣ ዕፈ ምግባይ ወዐባይ መራክብ፣ ታእሪክ ፈራሰት ዐመልየት ፈንቅል ለለአርአ ሸዐብ ወምናድሊን ለለሐምድ ክምሰልሁመ፣ ቅወት መጋብህት ሸዐብ ኤረትርያ ለለአተርድ ዕፈ ዓዳት ወፈን እቡ ጋምለት ዐለት። እብ ሳምን ሸባብ ለአንበታ በራምጅ ዝክረት 36 ሰነት ዐመልየት ፈንቅል፣ በራምጅ ዓዳት ወፈን፣ ለዘት አርዛቅ በሐር፣ ሰሚናራት፣ ዕፈ ፈርያት መአሰሳት፣ ቂሾት ደረሳ፣ ጃእዘት ፈንቅል፣ ዕፈ ስወር ወአላት፣ ፍጥር ወስናዐት ክምሰልሁመ በራምጅ አጀኒት ወዳሳት መጅተማዕ ለከምከማቱ። ሐምደኪ መንሱር ዑስማን። ዲብ ብዕድ ከበር ምን ንትዐዴ፣ ርኢስ ኢሳያስ አፈወርቂ እብ መናሰበት ዝክረት 36 ሰነት ዐመልየት ፈንቅል ዮም 14 ፌብራይር ገጽ ፈጅር ዲብ ተምሳል ሹሀደ ጥዋሎት ዕንቦባ ከረ። ለእብ አሴራር ዝክረት ለገብአት ዓደት ውዘራእ ለብእቶም ውቁላም ሰብ ሰልጠት ሕኩመት ወጀብሀት ክምሰልሁመ ዐዙመት ለገብአት እግሎም ጋሸ ወቤጽሐት ሓድራም ዐለው። በርናምጅ ዝክረት 36 ሰነት ዐመልየት ፈንቅል ዮም ሳዐት 4 አልዐስር እብ ተለፍዝዮን ኤረትርያ ወክርን ገቢል ሙባሽር ልጠለቅ አምሳ። እለ ክእነ ዲብ እንቱ መናሰበት ዝክረት ዐመልየት ፈንቅል ዮም 13 ፌብራሪ ዲብ ባጽዕ ፍንጌ ደረሳ መአንብተይት መዕሉማት ለጸብጠ ፍንጌ መደንይን ወሸቃለ ህይ ጅግራታት ሽዕር ወአምር ክቱብ ገብአ። እብ ፈረዕ ውዛረት ተዕሊም መስኡል ውሕደት ዓዳት፣ ርያደት ወዓፍየት ኡስታዝ መሐመድ ዐሊ እተ ሀበየ ሐብሬ፣ ለበርናምጅ ደረሳ ፋይሕ አምሮም እግል ልጠውሮ ወተጃርብ እግል ልትባደሎ ምህም ከምሰልቱ ሐበራ። ዲብ ደንጎባ እብ ብሕታ ወእብ ደረጀት መዳርስ ለተዐወተው ጃኢዛት ተሀየበው። እምበል እሊ፣ ዲብ አግደ ሸዋርዕ መዲነት ባጽዕ ጀዋኢዝ ለቡ በርናምጅ ሱኣል ወበሊስ እግል ሰልፍ መረት ገብአ። ፈራሰት ፈንቅል ውርስ አግማም እበ ትብል ስቅራት ገብእ ለህሌት ዝክረ 36 ሰነት ዐመልየት ፈንቅል እብ ለትፈናተ ጽበጥ እስክ ዮም 15 ፌብራሪ እግል ትጽናሕ ቱ። ምን ለትፈናተያ ድወል ለመጽአው ኤረትርይን እግል ዝክረ 36 ሰነት ዐመልየት ፈንቅል ምን አስመረ አስክ ባጽዕ ሄራር እብ እገር ወደው። እሎም ምን ስዊድን፣ አሜሪካ ወብሪጣንያ ለመጽአው ምዋጥኒን እለ ሳልሰይት ትሉሊት ሰነት ለነዘመዉ ሄራር፣ ዲብ ዐመልየት ፈንቅል ሰነት 1970 ለሸቀ ምስተንክር ወፈራሰት ሙናድሊን እግል ልትዘከሮ ከምሰልቱ አብርሀው። ዮም ዓመት ዐደድ መሻረከት ዝያድ 20 ከምሰል በጽሐ እንዴ ሐበረው፣ ዲብ ሄራር በርናምጅ ዐማር ከምሰል ገንሐው ወዲብ መቅበረት ምሕርበት ጀብሀት ግንዳዕ ዝክረ ሹሀዳ ሐቆላ ወደው፣ እት ለመጽእ ታሪካይ አካናት እግል ልግንሖ ስታት ከምሰል ቦም ሸርሐው። እምበል እሊ፣ ምን ለትፈናተያ ድወል ላመጸው ዝያድ 200 ኤረትርይን እት ዮም 13 ፈብራሪ ዲብ ጀብሀት ግንዳዕ ጀውለት ዲብለ ወደው ዲቡ፣ ዲብለ አምዕል ለዐላ ፈራሰት ወለትደፍዐ እስትሽሃድ ለወድሕ ተውድሕ ተህየበዮም። እሊ ክነ ዲብ እንቱ ዝክረት ፈንቅል እት ኩሉ ሖል ምን ኡም ሐጀር አስክ ባጽዕ በኑ ሄራር እብ እገር ላወዴ ሙናድል ገይትኦም ገብረዝጋብሄር እለ ሰነት እግል 36ይት ሰነቱ ከም ሄረረ ወኪል ኤሪና ሐበረ። በርናምጅ ተድቢር ወሰልፍየት ፈርዕ አቅሊም ቅብለት በሐር ቀየሕ ወራታት ሰነት 2025 እግል ጌመሞት እት ዮም 12 ፈብራሪ ዲብ ባጽዕ ተወደዩ እጅትማዕ ብዝሔላ ለአቅበላ ሰልፍየት ምስል ሰነት 2024 ዲብ ልትሬ እብ 10 ምእታይት ከምሰል ዐባ ትሸርሐ። መስኡል ለፈርዕ አሰይድ ተስፋይ ክፍለ ሚካኤል እተ ቀደመዩ ተቅሪር ሐድ 28 ሚልዮን ነቅፋ እብ መጆብ ሰልፈ ዲብ ልትሀየብ ቀደም እላ ህዩብ ለዐላ 32 ሚልዮን ነቅፋ ከምሰል ጀምዐ ህዬ ሐበራ። ሙሽተሪከት እብ ጀሀቶም ብዝሔላ ለልአቀብል ሰልፍየት እግል ለዐቤ ምስል እዳራት ሙዴርያት ለህሌት መዓወነት እግል ትትወቀል፣ ዕላቀት እግል ትተረድ፣ ተቅሪር ሰለስ ወሬሕ እግል ሙደራእ ሙዴርያት እግል ልትሀየብ፣ እግል መጀልበት ዓሰ ህዬ ለልሰማሕ ሰልፍየት መደት ሐጫር እግል ለአንብት ለልብል አራእ ወፊናታት ቀደመው። ናይ ዶሉ መመቅረሓ ሽቁል መክተብ ምግባይ መውል አሰይድ ታፍለ አስመሮም እተ ቀደመየ ናይ መከለሲ ከሊመት መትነፍዐት እብ ገበይ ሰልፍየት እንዴ ሸቀው ሰለፎም አው ሰሉፎም ዲብ ወቅቱ እግል ልብለሶ ሸቃለ ናይ መአሰሰት ህዬ እብ ገበይ ጽብጠት ግሩሽ ወአግቡይ ሽቅሎም እንትባህ እግል ሊደው አከዳ። አስክ እላ ታብዑ ጸናሕኩም አክባር ቀበት ዐድ ሐቆለ መትዐደይት እብ አክባር ካርጅ እግል አቅብለኩም። አርሕብ ብኩም እብ ድግማን ዲብ አክባር ካርጅ ግንትዐዴ። ጀምሁርየት ቻይና ወአሜሪካ ፍንጌሀን ለሀላ ፈርግ እግል ልጭበብ ለወድያሁ ጀልሳት ወጎማት እግል ለአተርዳ አተፈቀያ። እሊ ለትሐበረ ውዘራእ ካርጅየት ክልኤ ለደውለት መጥመጦርላ ዲብ መዲነት ሙኒክ ጀርመን ገብእ ለህላ ወዕለ አምን እት ዮም 13 ፎብራሪ እታ ወደዉ ህድግ ቱ። ለህድግ ቤናይ ከም ዐላ ለሸርሐ ወዚር ካርጅየት ቻይና ዋንግ ዩ ወካትብ ቅደይ ካርጅ አሜሪካ ማርኮ ሩቢዮ እብ ተውሳክ ህድግ እግል ልግባእ መጃል እግል ልክሰት ከምሰል ቀድር አፍሀመው። ዲብ ለትፈናታ መጃል እግል ክልኢቱ ጃንብ መንፈዐት ለበ ገበይ ከምሰል ከድሞመ አትአመረው። ቻይና ወአሜሪካ ፍንጌሀን ለህለ ፈርግ ጂኦሲያሰት ለሰበበ ኢመፋህመት ሐል እግል ልርከብ ወድያሁ ለጸንሐ ጅሁድ ዲብሎማስየት አስክ እለ ተቅይር ኢጃቢ እግል ልትረከብ ምኑ ከም ኢቀድረ ልትሐበር። አሜሪካ ዲብ ሄለል ሰብተምበር ሰነት 2025 ዲብ በሐር ካርቢያን ምሒጥ ሰላም ምፍጋር ጸሓይ ዲብ ለትወድዩ ለህሌት ድድ መትዓደይት ሐሺሽ ለአመመት ዐመልየት ዐስከርየት ዝያድ 130 ቄር ቃኑን መዓድየት ሐሺሽ ከምሰል ቀትለት አትአመረት። እሊ ለትሐበረ መነዘመት ምጅልስ ቅራን ለዐመልየት እግል ትብጠር ትትሐሰብ ምንማ ጸንሐት፣ ርኢስ ዶናልድ ትራምፕ ላኪን ጀራይም ሐሺሽ እንደ ትከርዐ አምን ናይ መንጠቀት ደማን እግል ልርከብ ሴድያይ ከምቱ እንደ ሐበረ ከም ልተላሌ ወደሐ። አሜሪካ ዲብ በሐር ካርቢያን ምሒጥ ሰላም ትወዴ ለህሌት ዐመልየት ቀደም እለ ሕድ ለሸብህ ሀደፍ ዲበ ባካት ለወዴቱ ወራታት ዐስከርየት ለትደቀበ ወለዐበ ከሳር አዳም ለአጀረ ከምሰል ህለ ተቃሪር ለአፍህሞ። ርኢስ ዶናልድ ትራምፕ ዲብ በሐር ለትገብእ ዐመልየት ሐሺሽ ዲብ አሜሪካ መሻክል አምን ከልቅ ከምሰል ጸንሐት ለሐብር። ናይ ደንጎበ ከበር። ቱርክያ ወዒራቅ ናይ አምን ወትጃረት ዕላቀተን እግል ልጠውረ እግል ልክደመ ከምቱ ሐበረያ። እሊ ለትሐበረ ርኢስ ጠይብ ኦርዱጋን ወርኢስ ውዘራእ መሐመድ ሺዓ አሱዳኒ እት ዮም 13 ፈብራሪ ተወደዉ ህድግ እብ ተለፎን ቱ። ከም ክፈል ናይለ እትፋቅ አምን ድድ እርሃብ ወድያሁ ለጸንሐ መዓወነት እግል ልጠውራሁ ከምሰልቱመ ሕቡራም ህለው። እምበል እሊ ክልኢተን ለደውለት ናይ እቅትሳድ ዕላቀተን እግል ልጠውረ ለወድያሀ መባደለት ትጃረት እተ ትመጽእ ሰለስ ሰነት እብ ዕጹፍ እግል ለዓብያሀ ከምሰልቱመ ሕቡራም ህለው። እሰነት 2025 ፍንገ ክልኢተን ለደውለት ለገብአ መባደለት ትጃረት ዝያድ 20 ቢልዮን ዶላር ከምሰል ዐለ ተቃሪር ለሐብሮ። እሊ ክነ ዲብ እንቱ ርኢስ ጠይብ ኦርዱጋን ወርኢስ ውዘራእ መሐመድ ሺዓ አሱዳኒ ዲብ ቅደይ ናይ መንጠቀት ወናይ ካርጅ ከምሰል ሀድጎመ ተሐበረ። ዕላቀት ቱርክያ ወዒራቅ ዲብ ኩሉ ጀዋንብ እብ ፍንቱ ህዬ ምን ሰነት 2024 መትቀዳም ሰኒ ተርአ ከምሰል ህሌት ልትሐበር። አክባር እንዴ አተምም፣ አርእስ አክባር እንዴ ደገምኮ እግል እሳረሕ ምንኩም። ዝክረት 36 ሰነት ዐመልየት ፈንቅል ዮም ሐቆ ለዐስር ረስሚ ተዐየደት። ርኢስ ኢሰያስ አፈወርቂ እግል ዝክረት ዐመልየት ፈንቅል ዮም ገጽ ፈጅር ዲብ ተምሳል ሹሀደ ጥዋሎት ዕንቦባ ከረ። እግል ዝክረት ፈንቅል ምን ካርጅ ለመጽአው መዋጥኒን ሄራር እብ እገር ወደው። ዲብ አክባር ካርጅ፣ ጀምሁርየት ቻይና ወአሜሪካ ፍንጌሀን ለለፈርግ እግል አጭብበ ለወድያሀ ጀልሰት ወጎማት እግል ለአተርደ አተፈቀያ። አሜሪካ ዲብለ ትወድዩ ለህሌት ዐመልየት ዐስከርየት ዝያድ 130 ነፈር መዐድየት ሐሺሽ ከም ቀትለት አትአመረት። ቱርክያ ወዒራቅ ዕላቀተን እግል ልጠውረ እግል ልክደመ ክምሰል ተሐበረያ። እግል ዮም ምሴ ዱሉይ ለዐለ አክባር ቀበት ዐድ ወካርጅ ዲብ እለ ታምም ህለ። ብጀቸግ እሳረሕ ምንኩም ትምስል ለተሌ በርናምጅነ ምሴት ኬር ወበርከት።